าลูอะลูเมียนมาบีฉองลูไปแหละซินซาลูเมียนโอเคโอ้กองไว้อีไดกองโอ้กองไล่ดาบองเลียถ้าเป็นเมียนมาบีฉองโอ้ดาเมียนมาบีฉองไม่ต้องขอดิบาช้อถั่วนะโอเคป่ะเก็บ B ရဲ့အကောက်ကြည့်မယ်ရှမ်းနံပါတ်29ချောင်းချောင်းပွဲပေါင်း1000နဲ့3 break က65ဒသမ9ဒါမြန်မာပြည်ချောင်းပွဲရတော့900ကျော်ပဲเรนก็ 83.3 อกောက်ยาวไล่ลูกเปียวล่ะเว้ยเนาะสรุปเมียนมาปีฉองเวสเซจโจบีเยปวยกองลาบีสรุปนาซงปวยเนาะนาซงปวยปี้ไว้เลยงาละเกงซ่อတော့มั้ยโอเคเมียนมาปีฉองตะกั่วหลอกปะจังตะกั่วหลอกตะกั่วหลอกเว้ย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 ជីจินโลตะกั่วหลอกเว้ยជីจินโลโอเคเมียนมาปีฉาให้สกิลชูมั้ยเมียนมาปีฉาให้สกิลโชว์มั้ยญูกี้เมียนมาฉองซัวดีกองล่ะดีเบ้เลยล่ะฮะเบ้อ่ะเบ้เลยแหละเมียนมาปีฉองโซ่เนี่ยเบ้เลยสกิลโชว์มั้ยญูกี้เนาะ B เนี่ยเมียนมาปีฉองเนี่ยโอเคโอเคป่ะโอเคป่ะမြန်မာပြည်ချောင်းဗက်ဆက်ကျတော့ B ရှစ်ချမ်းပြီเนาะရှစ်ချမ်းပြီเนาะရှစ်ချမ်းပြီပါအောင်ရှစ်ချမ်းပြီပါအောင်ညကီတို့ရေဝဲလ်ကမ်တူမိုဘိုလ်လီဂျန်ဒ်ကဲလက်စ်ဂိုလက်စ်ဂိုလိုက်တော့လက်စ်ဂိုလိုက်လက်စ်ဂိုလိုက်တော့မြန်မာပြည်ရဲ့ချောင်းမလို့မြန်မာပြည်ချောင်းနဲ့နော်ရှုံချက်ခတ်နေရတယ်โอเคလာပါပြီကျွန်တော်မြန်မာပြည်ချောင်းဗက်ဆက်ကျွန်တော်ဘီโอเคโอเคโอเคကဲတိုက်ရွေးတိုက်ရွေးတိုက်ရွေးမြန်မာပြည်ချောင်းရဲ့စကေးကိုရှိုးမယ်โอเคล่ะမြန်မာပြည်ချောင်းရဲ့စကေးကိုရှိုးပါမယ်မြန်မာပြည်ချောင်းရဲ့စကေးကိုရှိုးပါမယ်ဗျာโอเคရှုံနေတော့မရှုံနေတော့ညကီမရှုံနေတော့ဒီနဲ့မြန်မာပြည်ချောင်းနဲ့ကျွန်တော်တို့နောက်ဆုံးပွဲဖြစ်ပါတယ်ခမ ya ဘသူပဲရိုက်မလဲဘသူပဲရိုက်ခံမလဲတော့မသိသေးဘူးเนาะမြန်မာပြည်ချောင်းမင်းရိုက်ခံတော့မသိအတာလုတ်တယ်အားရအောင်အတာလုတ်တယ်โอเคနာစโอเคနာစဒီနေ့ဘယ်ဘယ်ဘယ်အမိုက်ဆုံးလဲဆိုတော့ပထမအုံဆုံးဘယ်အမိုက်ဆုံးလဲမောင်စောမောင်စောမောင်မောင်စောဘယ်မိုက်လဲမောင်စောဘယ်ကမိုက်တယ်ဆိုဘယ်လိုလဲမောင်စောဘယ်တကယ်မိုက်ရှင်မိုက်တယ်ရှင်လေမိုက်ကဲကျွန်တော်မြန်မာပြည်ချောင်းပွဲလေးကိုကျွန်တော်တစ်ချက်လောက်တော့ကြည့်မယ်မကတ်စနိုင်တော့ဘူးညောင်းလာပြီပွဲတွေကများနေလူကကောင်းဗရင်းချောင်းနေတူတူကြည့်ကြမယ်နော်တူတူကြည့်ကြမယ်မလေးဟဲ့ညောင်းလိုက်ရမြန်မာပြည်ကလာမြန်မာပြည်ချောင်း
บาลูอะหลุเมียนมาบีช่องลงไปแหละซินซาลงไม่อ่ะแกโอ้กองว่าอีแต่กองโอ้กองไล่ด่าหมองเลียถ้าเป็นเมียนมาบีช่องโอ้ล่ะเมียนมาบีช่องไม่ต้องขอดิบาช่องด้วยนะฮะเมียนมาบีช่องไม่ต้องขอดิบาลูอะเมไม่ชู้แน่เนาะไม่ชู้แน่เนาะเมียมาพี่ชาวมินุก็นี่ไม่ชู้แน่เนาะเมียมาพี่ชาวมินุบาเทนเลยฮะบาเทนเลยอ่ะแหละตะเกก้องเนี่ยช่องบรูลีบากว่าดาเรียลเลตเตอร์ลีก็ช่องเนี่ยอัศจรรย์อัศจรรย์อัศจรรย์แกๆๆไฟท์ดิ้นไฟท์ดิ้นโอเควะโอเควะโอเควะดาบินแรมซอเยเตอูเดมัดเนี่ยจ่องเตินเนี่ยจ่องเดี๋ยวก้าจ่องแล้วก้าวมาเลยกว่าพี่น้องก้าวเปียวมุเราไปอิดติมุเราไปตัดเลยเดี๋ยวสตรีมใหม่แม่ช่องก้าวหน่อยดิเมมาร์บีช่องตัวสตรีมใหม่เนี่ยตื่นคลีเดี๋ยวมาพี่ช่องล่อแล้วปล่อยตอดไล่มั้ยบ้าทิ้งเนี่ยดีเบลี่เราก็เหรอฮะบ้าแม่เนี่ยตาดิ้งบ้าทิ้งเนี่ยแกกันเอาจรฟัดไซด์เนี่ยตั้วไล่สุดเลยเมมาร์บีช่องนี้เว้ยဖြစ်ပါတယ်ခင်ဗျာเมมาร์บีช่องนี้บ่าลงเนี่ยတော့โอเคဒီပွဲอ่ะဘလို့ဘလို့ထင်လဲဘီကိုနိုင်မယ်ထင်လားမြန်မာပြည်ချောင်းနိုင်မယ်ထင်လားဘီကလည်းကောင်းတော့ကောင်းမှာပါမဖက်နဲ့တော့မဆက်ထားဘူးเนาะဖက်နဲ့ကတော့မဆက်ထားသေးဒီပွဲပြီးတော့ကမောင်မဲ့စတရင်းပိုင်မဲ့ချောင်းချောင်းလာမယ်စတရင်းပိုင်မဲ့ရဲ့ချောင်းစကေးတွေကိုဘလို့တို့ပြတာလိုက်မယ်တခါတည်းโอเคလားโอเคတယ်သူမโอเคတယ်ပြောလိုက်လုံးဝစတရင်းပိုင်မဲ့ချောင်းစကေးတွေဘလို့တို့ပြတာမယ်မြန်မာပြည်ချောင်းပဲနိုင်မလားကျတော့ဘီးပဲနိုင်မလားမြန်မာပြည်ချောင်းနဲ့အိုင်အမ်ယူနဲ့ဆိုရင်ဘယ်သူနိုင်တော့ဒီဘက်နှစ်ပိမနှစ်ဖန်ပြေးတွေးလိုက်ရှုပ်ဒီဘက်နှစ်ပိမနှစ်ဖန်ပြေးတွေးလိုက်မယ်เออเนี่ยไอ้เจ๋โอเคมันญาณนี่ไม่ก้าวหน่อวูมันญาณนี่ไม่ก้าวหน่อวูเชมูดูเพ่นเนี่ย
我直接告诉你 HM 图片的 Red Team turret has been destroyed。Good day, good day。给高了高了里呗。不要嘛赶紧的给高了高了里呗小表。哎对比。哈别拿赶下来的啊路。买了大阿大呀别拿大赶啊路。我发了个爱心呀。牛皮妈妈比牛皮啊妈妈比牛皮啊妈妈妈比。อ่ะบีมาว่ะตะเกยบ่ล่ะอะป่านอีกว่ะอะป่านอีกว่ะเมียมาบีช่องปยုတ်ตอดลูกยะเอแอนาอะป่านป่านน่ะมาป่านแจ๋เว้ยแอนาอีอ่ะตะเกยลงว่ะล้วยว่ะบีอ่ะแช่เองนี่ล่ะอ่ะบีมาแช่คุณะตัวဆိုလို့ရှင်ဘရိုဖလစ်ကပါ3တင်ဟာโอเคကောင်းပါဘီအာဖလစ်ကရှိဟိုမရှိတော့ဘူးว่ะလက်ကမှာမရှိတော့ဘူးကမြမပြီးချောင်းမရှိနဲ့လေမြမပြီးချောင်းဘာမဟုတ်လေဒီကောင်ခက်လေးလေဒီကောင်လေးတွေတော့ကတော့ကွာစတေမင်းမိုင်မှာတော့ကတော့အေးဒီဘဲလေးဆိုမချရေကိုင်းနဲ့ဆိုလွတ်ထားရှိန်မဲ့ရှိန်ဒီမှာစတေမင်းမိုင်မှာ ਨੇ ဘိုင်ဝမ်းချမှာရှိန်ဗောမြမပြီးချောင်းသွားရှိန်နေတယ်ဒီဘဲလေးမဟုတ်တော့ဘူးမရှိနဲ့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 ကဲအင်မြူဝိုင်ကောင်းဝိုင်ရအောင်ရေဘီကောင်းဝိုင်မလွယ်ဘူးလို့မြန်မာပြီးချောင်းလဲနိုင်မယ်မထင်ဘူးဘီလဲနိုင်မယ်မထင်ဘူးဘယ်သူနိုင်မယ်မှန်းတော့မသိဘူးเนาะအကြီးရတဲ့လောက်ကတရေလောက်ပဲဖြစ်မယ်နေနဲ့မခံမှန်းတော့ဘူးဘယ်သူနိုင်မလဲမပြောတော့ဘူးဒီပွဲကမြန်မာပြီးချောင်းမဲနိုင်မလားพี่เว้ยနိုင်မလားမပြောတတ်တယ မြမပြီးချောင်းနဲ့ဘီးနဲ့ဒီပွဲကမြမပြီးချောင်းရှိုးရဲ့အာ YouTube ပေါ်ရအောင်ပါတကယ်ရှယ်ပဲတေးပြီလားတိုင်းရဖလက်ကိုင်းနဲ့နော်ဘီးကနည်းနည်းလောနေတယ်အတိရဘီးကနည်းလောနေဖလက်ကလည်းရှိရနော်နှစ်ဖက်လုံးကဖမ်းမရနည်းနည်းကွာနေပြီဖမ်းရအလဲမှာ1500လောက်ကွာနေပြီမြန်မာပြည်ချောင်းနဲ့ဘီနဲ့အလဲမှာဖမ်းမိ1500လောက်กว่าမရှိမှလည်းညိုကဲရှိန်ကြည့်မကောင်းဘူးရှက်ကကောင်းသွားပြီသားရေမြန်မာပြည်ချောင်းတကယ်ကောင်းသွားပြီဟုတ်လားကဲကောင်းတယ်မြန်မာပြည်ချောင်းလေးပဲကွာတကယ်ကောင်းတယ်မြန်မာပြည်ချောင်းလေးပဲTeam turret has been destroyed. အဲ့ဒါရှိန်နေလို့ရှိရင်အဲ့မရှိန်တဲ့ကောင်နေနိုင်သွားလိမ့်မယ် IMU ရိုးနိုင်နေသွားတာဝါရှိမှတော့မှဖင့်တယ်ရန်တာ IMU ဆိုတကယ်ပြောတာစောင့်ရန်ကဲတခါတည်းပဲတန်းပြီးတော့ပဲအံ့သွားမလားတော့မပြောတတ်သေးဘူးပေါ့နော်တခါတည်းပဲတန်းပြီးတော့ပဲအံ့သွားမလားမပြောတတ်သေးပါဘူးညိုကီဆိုဘီကတော့မလွယ်ဘီကနည်းနည်းရှိန်နေရတဲ့နဲ့ဖမ်းမင်းကလည်းနောက်ကျနေရဲ့ဘယ်ဖမ်းမင်းကနောက်ကျနေတော့ရှိန်မပြေဘူးအာလီဂိမ်းမှလည်းတည့်ရမလားဖလစ်ကာအေဒီပါညာဆိုတော့သူကလွဲတာဟီရိုကေကနှကောင်ပေးထားတယ်ဆိုတော့သူတို့ကနည်းနည်းကင်စာတော့ဖြစ်မှာပဲအိုးအိုးมาตื้อล่ะไอ้ล่ะบีอ่ะเนเน่ล้อด่าว่ะบีเอตื้อล่ะไอ้หลอผิดเนี่ย तू 2 คา 3 คาหลอกผิดนี่
快一点。ဒီဘဲဟာဟိုလိုဒီလိုဖြစ်နေမဟုတ်ကန်တဲ့ဥစ္စာအင်မြူသွားလားဒါမှမဟုတ် तू ဟာ तू လက်ကမှတ်မှန်တာလား तू ဟာလက်မမှန်တာဖြစ်မယ်မဟုတ်နည်းနည်းလောနေရလဲပါနေလားမသိဘူးနည်းနည်းဟောဒီတကား तू တေးနဲ့ तू တကားတန်းအန့်ခံအောင်ကဲတစ်ချက်ပဲဒမ်းမီတစ်ချက်ပဲရှိုးโอ้ยอย่เมียมาพี่ช่องดาเมจโชว์หนอตาอีโจเมียมาพี่ช่องดาเมจอ่ะตลอดเก่งนี่ตาอีเตะบีบ่กว่าตาอีอ่ะเตะว้าบีบ่กว่าอะชงว้าบีบ่ห่อล่ะကျတော့မြန်မာပြည်ချောင်းနိုင်ပါပြီ finally ဟုတ်လားအေးအဲ့လိုလို့လွယ်ဦးလွယ်ဘီကရှိနေတာ